Danda Upa Paramiyo, Danda Paramatha Paramiyo, Di Samadhinza Paramiyo. Bensa Mahabrisa Gelo Kata Sariyam, Yatata Sariyam, Bhutata Sariyam, Di Teiko Sariyayo. Vishima Bhavwe Kapao Kandinza Deina Vine Kamanam. Badana Sariyam Bodhi Panlenge Mara Vizyam. Labin Yudinya Navadi Vedam, Dhamma Sekha Bhavodhanam, Noa Lokodara Dhammedi. Labin Bime Bodhagune Avozetava. Veda Liya Dedu Bhagaram Taredu. Diyamara Deyim Paredam Karanda. Ayatama Ananda Thiro Viya. Karunya Saitam Upatapetava. Kodi dana de du saka wale du devata. Yanga nam patiganandi yensa vida liya pure. Doga manusa dubeka tamudam divitam bayam. Kaiba mandara da bedi paritam damana mahi. Panidana do. Vara manda gava made. Sadhuta Mindiyaji Ishwe Pohadom Yao Slaya Mahwasim Gopchen Kingyue Diyin Diyin Tanzang Mutang Aji Ayin Nigadafin Chi Miao Vedana Dhamu Anto Niyada Vyade Pango Mwang Mwang Taitien Bansin Omu Jidima Pataya Sayue Tathagata Zaginga Walu Tezu Adu Lono Mudo Dasu majun daya mindu gedu. La jim gongno mudo sindi yamya swapiyai. Danda barami yo usatame yabji tangadugo. Pesha sun su chichino mudo danda barami do do lagam. Danda uba barami yo nyasina na ina chile dugo. Yeye sun su chichino mudo. Dada Upa Paramido Dolagam. Dada Paramata Paramiyo Azaku Zimakimame. Ye ye sun su si chino mudo. Dada Paramata Paramido Dolagam. Iti ido. Lama Dinda Paramiyo. Seva Dongdi Amya Dongzeto Paramido Dolagam. Binsama Brisagi Kukandani. Yiyuatamaya osa aachin Nabhado sun yin jiru gulagam Logata sariyam tata logata tujo mnyase chinna Yoma swa chino mujinagam Nyatata sariyam swedo myodo Tujo gamyo ko yue chino mujinagam Bhautata sariyam kojo sin zifayapshase chinna Dutte ayu chino mu chinagam iti ito. Deito sariyayo tumba tenleyo chino dogo lagam. Vesima bhavi padesa tamukpa yahasya chi. Yasi yoktein chungin yake asongzong do kuro apshinai. Gavao kandein panda man manda. Yanta tengi seriro dhuan shwe sendu tunda kato. ตนินตังยามิมายาอิยรณะปะลิงไตวังวนฤญญะชวนตันเตติสันเนจิงโกละกังญาติงลงมณีหูกงสีติงใจอิญญ์ใหญ่ไนดับยังสักกวะบวัญญาติโทมนาจีโอภาชิเลมิชูตันเซนพวาญญ์ญิงโกละกังอภินิคมนันตันโยเซนิมะชิมะสะอสินชะเลย မြတ်သောတောထွတ်တော်မူခြင်းကိုလည်းကောင်းဗဒနာစရိယံတနေ့စားအတွက်တစ်တည့်ရွက်နှင့်နှစ်သက်စေကြီးတစ်တည်းမြကြီးလင်းတစ်ချမ်းနန်းတစ်စေဆန်းတစ်စေရံခါလီမတွေ့ရပဲနေ့စဉ်ရက်ဆက်ထမြဥဒ္ဓဟာဒုက္ခရာစရိယာချောင်းနေကြပင်မျိုးညင်စွာကျင့်တော်မူခြင်းကိုလည်းကောင်းဗောဓိပန္လင်ကြီးယရဏပလင်ဗောဓိပင်၌ Mārāvīdhīyāṁ-dīvā-bhūtā-sādhīyā-bhyā-mā-ngā-gū Slāṅdhā-mā-phe-nyāṁ-lī-nyāṁ-phe-nyāṁ-phe-kong-sīṁ Jī-āṁ-nyīn-jīn-gū-lā-gāṁ Tāvī-nyūtā-nyāṁ-nā-bhati-vēdāṁ
သစ္စာလေးဝါညံ့ငါဘတရားမူလဟူသမျှကိုမြူဇမကြံဘူးတရားဖြင့်သူမဆံပြီထိုးတွေ၍သိတော်မူခြင်းကိုလကောင်းဓမ္မစကားဘဝတဏ္ဏမိကတာဝုံတော်ယကုံ၌ဘုံပထဝီသုံးသုံးဟီအောင်ကုန်စီပြည့်နှင့်ပင်စဝတ်တို့အားဓမ္မစတုတရားဟုကိုဖြံဖြူဟောကြားတော်မူခြင်းကိုလကောင်း နဝလောကုတ္တရအတ္တမေမေဖို့ရှိတံနေရပံနှင့်ဝေဘံပိုင်ချာကိုပါသောလောကုတ္တရတရားတို့ကိုလကောင်းဣတိဧဝမာတိကေဤသောအစာရှိကုန်သောသာမေမိအလုံးစုံဤဖြစ်ကုန်သောဤမေဗုဒ္ဓဂုဏ်ဤစရိယစာကိပါရမီအစဉ်စဉ်ရင့်တည်းရင့်၍ပွင့်ခြင်းသို့ရောက်ကြမှုသောစိန်လေးရမြတ်စွာဘုရား၏မြတ်စွာသောကျေးဇူးတော်ကုန်တော်တို့ကို အဝိဇ္ဇတဝဉ္ဇံသံပစဉ်ကြံစင်ခြင်းတော်မူ၍ဝေသာလိယတရံ၃ရထလျေထလျေပတ်ရှက်စုဝေလူနေအင်ကြီးမရေတွက်သာကျေဝန်းစွာသောကြောင့်ဝေသာလိယမိရှိတော်ပြည်ကြီး၌ဤသူပါကားရံတရေသူမိသားယံဆိုင်ထထဝိုင်းသာတရံ၃ခုတို့ရဲ့ကြားတို့၌ ဒီယမရတ္တညဥသံဃံကောက်ရဝဝံဝလင်းဟူသောယင်းမိညင်သုံးညံကာလပလုံးပရိသန္ဒနသုံးွှေနှုံးမြဖို့ပရိတော်ကိုကရွန်တော်သဒ္ဓမပြအနှင့်မမအတနာရှိရှူဟောရတော်မူသောအာယသမအာနန္ဒတေရောဂိယဘဟုတုတ္တစသည်ဧတတဲ့ပွားတဲ့အရှင်ငါးချက်တင်းသော အရှင်သာနန္ဒမတိမြတ်ကဲ့သို့ကာရုညစေတံဒုက္ခိတသတ္တဝဝိနည်းအားတို့အားဤနာသနာခြင်းနှင့်ရှင်သောစေကိုဥပတ္တပိတဝါဖြစ်စေ၍ဟောတိသတ္တသာသေးသူထောင်ပေါင်း၃၀၀၀ကနံချီပေါင်းမရေကောင်းညကတိပေါင်း၃၀၀၀ကုန်သောသံဃဝါလီသူယူဇနာပေါင်း၈၀၀၀ထောင်အမြင့်ဆောင်သာ ดองสัจจวะลากายังเผ่าไสวนล้วยไว้ต่อไตโลกะดัตโตไนวะตันดาบงวะติติจีจีงแงแงตวยตวยวะวะอณีไถญะกงต่อเทวดาอานาสวมุตะโกจีญะอนันตะตุติยันตาจีญะนะโตชวยนุ่งเหยพอปริตโตอิอานังไสงะเดกงบงสักกะวะตงตั่วขาตงตั่วขาญะต่อ အာနံသိင်္ဂရေဂုံဘုံသက္ကဝတုံပွက်ခါမြသောအာနာတော်ဆက်ရစ်ကိုဗတေကနံဒီဝန္တာရှင်မျိုးလွန်ကြည်နူရဝန္တာရှင်မျိုးလွန်ကြည်နူလာ၍ဥဖြင့်ခံယူကြပေကုန်၏ယင်စာရန်လေးဝပရိတံချင်းရတနာသုတ်ရွှေနှုတ်မြတ်ဖို့ပရိတ်တော်သီသာလင်ဝေသာလိယဝေသာလိယမိရှိသော ဘူရေယသထာနိကျူတိအောင်စီမင်းနေပြီ၌ရောဂါမနုဿဒုပိခသံဘူတံယောဂါသုံးကြံဘလူဖန်နှင့်ကုံခန့်ခေါင်းပါသောသမင်းကြောင့်ဖြစ်သောတိဝိတံဗယံကကြီးသုံးကမယက်တီနိုင်အပြိုင်တည်းသုံးမအပြားရှိသောဘေးကိုဒိဗံဝလင်းမြောင်အန္တရတာပိတိကွယ်စီပြောက်စီငြိမ်းချမ်းစေပေ၏ ဒံပရိတံထိုမဟာဖလာမျိုးအကျိုးအာနိသံသကြီးမာလာသည်ယရဏသုံးရွှေနှုံးမြဖို့ပရိတ္တောကိုဟေသတင်းသုံးဘသမကဘောင်းသူတော်ကောင်းတို့မယံငါတို့သည်ပဏာမသဒ္ဓမပြက်အနှင့်မယိမ်ဘေးခသိန်းတို့ကင်းငိမ့်စိန်ငါရွတ်ဖတ်တော်ဆဲကြပါကုန်စို့ယာနိဒဗုဒ္ဓာနိသမာဂတာနိ ဘုံမဏိဝါယာနိဝါအန္တလိခေသာမေဝဘူတာသူမနာဘဝန္တုအတောမိနကိစ္စသူနံတုပါတိတံသန္တမာယိဘူတာနိသာမေထသဗ္ဗေမေတံကရောဓမ္မနုတိယပဇာယဒီဝါစာရတောစဟရံတိယေပလိသန္တမာယိနေရကတအပမတံ ဘုံမဏိဘိမ္မာဘုံဆောင်ဂုံရောက်ကြတဲ့ရေဖုံမိုးဆွေလျက်မြေ၌ဒီကုံသောယာနိဘူတာနိဝါအချင်းဘုံမဆိုးယုတ်ကဆိုးတကုတ်ကြီးမြတ်စာတုမာတဲ့တာဝရိန္ဒာသာသောနတ်တို့သီလကောင်
And I like the go young the ghetto. Yani Budani Wajin Yamasa Eganita so Bong Yum Yazwa Nabyamadu Dilagong Ida Yi Baridom Yazu Pandaraseya Ayatadu Lamagadani and Yi and Yasiwe La Jagongi Lami Wajume Ozong Lozong La Lem Chekongo De Buddha To Bongazo Jogazo Agadazo Tago Jinya Ananaduri ဘုမနာနိတေရှင်ပြဝမ်းမြောက်ကြကုန်သည်ဘဝန်တို့ဖြစ်ပါစေကုန်သည်အတောပိထုမတဘာသူအဖြင့်လေးဗာတိတံရှင်သောဖရာဟောကြားမြတ်ဖို့ပရိတ်တော်ကိုတကိစ္စယောသေးအလေးအမြပြု၍သုဏ္ဏတုအာယုံတဘာစေမသွားဘဲမသနာခံကြစေကုန်သည်ဘုဒ္ဓတကိုဧကိပါကြီးမြတ်ထင်လင်းဩနမင်းတို့ တုံးမေသင်္နာမင်းတို့သည်ဓမ္မသဝနာတံယုသေသောစိတ်ထားဖြင့်ဘယိတ်တရားတော်မြတ်ကုနာခြင်းကယသမာခြင်းကြောင့်သမာဂတောအညီအညာစီဝေးလာရောက်ကြပေကုန်၏တသမာဤတသမာဧဝထို့ကြောင့်သာလင်။သံဃေခသိဟုသုံးအလုံးစုံကုန်သောတုံးမေသင်္နာမင်းတို့သည်ဗာတိတံရှင်သောဘုရားဟောကြားမြတ်ဖို့ပရိတ်တော်ကို နိဂမေတာယိုယိုတေတေလေးလေးမြတ်မြတ်စွတ်ကအာယုံမသနာခံကြပါကုန်လော့မာနုတိယစိတ်စေတနာသရာမညိုမြင့်မြတ်တော်လူမျိုး၌ဖြစ်သောပဇာယသိတလိမ္မာသတ္တဝါအာမေတ္တံဣကြီးလသွားရေမေတ္တာကိုကရောဓာညဉာဝိုင်းအောင်သွင်းချမ်းကြပါကုန်လော့ရေမနုဿစိတ်စေတနာသရာပြောထူအကျဉ်လူတို့သည် ဒုံမေသင်္နာသားတို့ကိုဥဒိဋ္ဌကြီးရောသမှုအာယုံပြု၍ဒီဝါစာနေ၌၎င်းတော်သာညင်၌၎င်းဗလိံဗလိနာသပူဇော်သက္ကာရအမှုကိုယသမာကျွံ့ညံ့ယန္တမအချင်းကြောင့်ဟရံဒီပူဇော်ပသတင်မြောက်ကြကုန်၏ဒါသမာဤဒါသမာဤဝါထိုးကြောင့်သာလင်ဒုံမေသင်္နာမင်းတို့က နေမနုတ်သေးထိုးလူတို့ကိုအပမတာနေနေညာမမိကြကုန်၏ဖြစ်၍ရခထအန္တရေဘေဘယံမြေမသမ်းမဲအေချံစေကြောင့်မေတ္တာလောင်း၍အပေါင်းညီညာဆောင်ရှောက်ကြပါကုန်ယံဂိဉ္စီဝိတံဣဒဝါဟုရံဝါသကေသူဝါယံရတနံပဏိတံ နာနောသမံဝတိတန္တာကတိနဣဒံပိဗုဒ္ဓေရတနံပဏိတံအေတိနသစ္စေနသူဝတိဟောတုဣဒဝါဟိလူပြေ၌၎င်းခုရံဝါနဂါပြေကလုံးကြီးသုသတိ၌၎င်းသက္ကေသူဝါမှာပုံညုံကုန်းတကွံကြောင့်ဘုံစွန်ယတ္တိလျှင်ပြုတ်ပြုတ်နတ်ပြည်တို့၌၎င်းယံကိဉ္စီအလုံးစုံသောဝိတံပိတိအစွမ်းစီတိကွံတို့ ชุลังนิตะสงฆ์เมญญะโนจินโกဖြစ်စေတတ်သောปณีตังเอฏฐากันตมนาปဖြစ်၍ฐานะအလိုက်ဖိုးထိုက်ဖိုးတံတကူလျံသာမြို့မန္တာတိလောကီမင်္ဂလာထုမြတ်စွာသောရံရတနာခြင်းရွှေငွေပလဲပရမညာစသောအဖြင့်မြားပြစွာလကာမဘောဂီသောပณีဖြစ်သောလောကီဥစ္စာယတနာသည်အဋ္ဌိရှိပေ၏တထာဂတေန အတိသောဘနမဏိသောတရတရီလောကအန္တကုသယံမူဖြစ်၍စံတုပမမယသာအောင်ယရနာခေါ်ဖို့သမာတော်ပြုလာတော်ငါတို့ငါတို့ကြည်သူတော်ရှင်မြတ်စွာဘုရားနှင့်သမန္တုညတော်နံယရနာနံရတနံထိုရွှေငွေစသောလောကီဥစ္စာယရနာသည်နောအတိမရှိဧကံစဉ်စဉ်မမေ၏ ဤဓမ္မိဗုဒ္ဓေယံဧဝဗုဒ္ဓဇာတိအာနာမဟာဝိသယတိဌာနလောကတနတ်နှင့်တကွာသောလူအပေါင်းတို့မြွပြောင်းအင်းဇလီတင်ချီရွရွပနာတော်ကျွရသောဤငါတို့ကျေးဇူးတော်ရှင်မြတ်စွာဘုရားဒီသာလင်ပဏိတံဝိသိဒ္ဓတရအတိအိဋ္ဌံမောလိသောပဏိဖြစ်၍လောကီဥစ္စာယရနာတို့တည်းသာလုံးမြင့်မြတ်သော
Ratanam Bisopanin Tanya Kongju to the Tuang. Do that to Yanubaya, Kugwaya, the Minalaji, I said. Logo Dara Yaranado Yi Chibi. It did not this in a Ido Mabamaja, Manguza, Suya, or this Aja. Pani Nanga Dawa Dua. Do what he be young who you have human with it. Jagadi, Janya Mama, Janya Dada. Logi, Logo Dara, Minalaji, Abadi. Oh, do me like a name, a way, bongi, chibazi, daddy. Kayam, we are gama, madame, banidam. Yandu zanga, the jamuni, the mahito. Nadi, nadami, not the mati, kaisi. Idam, be dami, radanam, banidam. Edina, this in a duoti, or do. Kayam, kini, that's a me, yamajido, if you see, kumkanya, leave your tado. We are gang gamagong da ayung natu yi pya ya kenya li pita lo. Amadam beka samiya beka lama. Naya jide oji de ne bebe bedam kanya ua. Matila ya be bimandara tiya nye tili. Mapi matwe ashini ya da jensu de pya si jen li. Aslim mashita lo. Panidam nisa duwa uba dhamo dhamo gambi tanti lakana gong inga dhune. Song lin dhwa nyi nyu yu. Atu amya song nyi li pita lo. Yang nipa na jing dung da na ma yung ga li tuat. Hong ga te do. Yaga ki ji sata mi go li a bhi nyin ta. To ta ka jang paramata se kun kun ni ya do. Nipa ng tun mati ya do mya do. သမာဟိတော်မရင်မရင်ကြောက်စားတဲ့ငယ်သူကြံခိုင်စွာပြီးဒီကြီးငင်းတဲ့သောဆက်ရှိတော်မူသောတရားမူနေတာကိဝံမင်းမျိုးတကုဖုံးတံမဆုံးခံသဖြင့်နှုံနှံသူတို့ဦးနေ၍ကြွရသောငါတို့ကျေးဇူးတော်ရှင်မြတ်စွာဘုရားသည်ဣဇဂာနေကရဏတ္ထာစသည်လေးနှင့်ထွေးမရှက်ဘဲ လက်ဝဲတင်တာဗရမြာကဲ့သို့ပိုင်ချကုန်စင်သိမြင်တော်မူလေပြီ။ဤနာထိုးအထုထူးခြေသူတော်မြတ်ဂုံတော်မြတ်တို့နှင့်ကတ်ဆုံးကဘာပတ်လုံးကြအောင်အာဟာတရေလွန်ခဲ့ချိန်မှရေမကုန်နိုင်သောနိဗ္ဗာန်တရားတော်မြတ်နှင့်တမန်သူမြတ်သောဂိဉ္စီတစုံတစ်ခုသောတရားသည်နာအတိမရှိဟေကံစင်စစ်မှန်ဤတံပိတံမေအယံဤဝါဓမ္မ ဤသုံးတနာမှာယုံကာလီအတွက်ဟုံးကာတက်သောရာဂတိကြီးစတမီကိုလီအပြင်းငိမ့်သတ်ထိုသကကြောင့်ပရမတ်တသိကွန်းကွန်းနှစ်ရသောနိဗ္ဗာန်တရားတော်သည်သာလင်ပဏိတံဝိသိဒ္ဓတရအတိအိဋ္ဌမောလီသောဂနီဖြစ်၍လောကီဥစ္စာယရဏတို့တဲ့သာလုံးမြင့်မြတ်သောရတနံမင်္ဂလာကြီးအစ်လောကုတ္တရာယရဏတော်ကြီးဖြစ်ပေ၏ ဣတိနာသစ္စေနာဤသို့မပေါ့မပြမံကိုသာဆိုရသောသစ္စာကြောင့်ပါဏိနံသတ္တဝါတို့အားသူဝတိလောကီလောကုတ္တရာမွန်မြတ်စွာသောမင်္ဂလာစီအပွားသည်ဟောတူမြေလက်ခနဲ့မလွဲပုံကြီးဖြစ်ပါစေသတည်းယံမုဒ္ဒသေသောပရိဝဏယီသူစိန်သမာဓိမာနံတရိကိညာမာဟု သမာဓိနာတေနာသမောနာဝိသတိဣဒံပိဒံမေရတနာပဏိတံဣတေနာသစ္စေနာသူဝတိဟောတုဗုဒ္ဓသစ္စသမ္မာဗုဒ္ဓသံဗုဒ္ဓတို့တဲ့ဥက္ကဋ္ဌဂုံကြီးအစုံကြီးသည်ဖြင့်ချီးမွမ်းအဟောရွေမဆုံးမကုန်နိုင်သောသုံးပုံလုံးနာအစိန်တရားဖျားမြတ်သည်ယံသမာဓိယချင်းဝထက်ရ မေရဟံနှင့်ဖစ္စလာဘိသမာဓိကိုသူစိန်ကိလေသာဟုလင်းမြူမဝန်သဖြင့်ဖြူစင်သန့်ရှင်းလာ၏ဟုရေပရိဝဏယီကုန်သူထုတ်၍ရွှေနှုတ်လက်ကျူဟောကြားတော်မူလေသည်ယံသမာဓိအချင်းအထက်ရမေရဟံနှင့်ဖစ္စလာဘိသမာဓိကိုဉာဏ်ပထမတိကံမသိတိုင်းသောအပိုင်းအခြားကိုမလွန်ဘဲသိသည်ဖြစ်၍ အနန္တရိကံမိမိကွယ်ပါချမေကာလ၌မုတ်ချဆက်ဆက်အကျိုးကိုပေးတတ်၏ဟုရေဗုဒ္ဓဆူဆူသောရှင်တော်ဖရာတို့သည်အာဟုသဘောသောတူဟောကြားတော်မူကြလေကုန်၏ဒိနသမာဒိနာထုမဲ့ရာ
Pesta la bi tamadine. Tamorupa arupa hudam yado. Duya zwa bi tamadine na vedati mashi. Idam bi dame yang eva dhammo. Iyate yamme rahane. Pesta la bi tamadine dalem. Panitam logi osa yarana dode talum yim yado. Radhanam logi loko daramum yaswado minalaji yase yarana doji pshepei. Edena disena ido mapama bhyam. Amangoda suyado desadagajam. Panitam apangya swata tawadu a. Duhwati logi loko daramum yaswado. Mingalamya siyapwadi ho tu milakane malwepongi pshipasi dari ye mongala tatatam patata satari dani yugani hundi tindakini yatukatata tawaka ete tutenani mahalani itambi tangi ratanam panitam etena tisena tuvati ho tu ตัตตัมปยาสะทวาริยะหน่วยบังตุรอกังโนติปะสาจาณิท้องอายังชี้มวนโทมนะอกงโนเยปุคละจิงอริยะปุคคโตติอะทะชี้ยอกโตติหุนติภิกขังอิตะนีปะสะทาพยาสะทวาริยะหน่วยบังตุรอกังโนณิท้องอายังชี้มวนโทมนะอกงโนเยปุคละจิงอริยะปุคคโตติอะทะตะตัง โตตะอะคิริยะเมกะสินไตนะลินทวาดะทวาดะโลวีทวะเนสยะเมกะทังปองยันเตชะโสปินสาโกตะตะปัญญานะภะดูระญะปวาปะอะยะกะตะยะชิยอกตุติหุนติภิกขังอิเอตานิโทชิยอกตออริยะปุคคโตติ เอตานิโทเตยะสิยะตออริยะปุคคโตติสันตาริยุคานิมะชิมโพจิมสัตลิงโตเลยะปองยวยกอกติสิโตเลยะอะสงโตติหวนติภิกขังอิลุกะตันตะมะสวาพะยายิภาวกะตะมิยิงสิภิจิภิจิตอมุจะกงโตเตปุคคละโทเลยะอะสงกงเมติอริยะสะปุคคโญญัตโตติ ตะกินเนยะเมญญ์ผู้ญาณนิพพานทรงจนตะมะลุงโกยีญญ์ตัมมะตุสักกะไตญัตโตอะสุโกขันอยู่ทรงทรงญินาไตกงอิเอเตตุโทอริยะปุคคโตไนเอเตตุโทอริยะปุคคโตอาเดนานิตระจีภูเปหลุอะโตอะลุโตติมหาบลานิยามีก้องไนยีล้องจูกุ ควรตุ่ยเนยีเวดายทั่วตะแก่โตญะม่องญะกวยเวยายีอาสุปะทะนาไดทุกขาภิโหติญาญะตออโจเจตุสิกองหิยีตังปิตังเกอะยังเอวะตังโกยีเลยะวะสงกุมเมติอริยะสะตังฆาโตญะติตาลิมปณีตัง ปณีตังวิไธฏฐะตระติเอฏฐะโมลีโตปณีภิยล้วยโลกีองค์สายรณาโตเตตาลุญญิญญะโตรัตตนะมิงคลาสินสิโลกุฏฐิยายรณาลีภิบาเวอิเอตินะติเสนะอีโตมะป้องมะเปญมังโกตาสุยาโตติสาจังปานีนังมะป้องญาสวาตะตวาโตอะทุวะติโลกีโลกุฏฐะมุญญะสวาโตมิงคลาเตยะอสีอปวาติ อดูมีเลขะเนมล้วยปုံมีဖြစ်ပါစေတည်းยีตุปยุตตามนัตตาตันลีนะนิกามีโนโกธรรมตาตนามิเตปัตติปัตตาอมตังวิเกชะลังกามุฑานิกุติปุงสะมานะอีตัมปิตังเกรตนังปณีตังเอเตนะติเสนะตุวะติหอตุ ကုန်မသန္တနာမိကိုတမမိသာသောမြတ်စွာဤသာသနာတော်တို့၌ယေခိနာသဝအကျဉ်ပါပကအာသဝယေကြီးတွေ့တွေ့စီကိုနေမိနှုတ်အဖုံးအရာဤသုံးသာဂုံစွမ်းအကုန်ခံတော်မူကြကုန်သောယဟန္တာသခင်မရှင်မြတ်တို့သည်
ดันลีนาจ้องขึ้นปี้ดอตองนี้อตวนละล้นเล่นไคกั้นละซวาดอมนัตตาสมาธิแม้กินศีลหมู่ดอเสิกขึ้นลงมยุตตากองๆมวนๆล้นซวาเมียนๆจิ่งจังอาทุฏฐอมูจะกงนี้ผิเวนิกามีโนสมาธิที่อมูชิดอวิริยะอหงขึ้นอุตตงก็กิเลสตาหนองไอ้มาตะฉิงดีล้นหยอดอมูจะเลกอมีเตคินาตวาโทยันดาศีลญาโตติ บันติปันตายะตุลัสโสอรหัตโพธิณโกฐิโกคุมีตะพังวนซาโสอาภิญะโรมูจะเปญมงวีผิ่เวอมตังเสจิงเกณฑ์ภิญชินกะไสญิงฉันตายาละโดนิพพานโกวิเกชามะเป็ดมะลาทัตตะเลระตะโพโสโดภิญอายุงปิวงฤมุฑาตวาคะยีโกอาจีหม่องหยอดาสีน่องตัดโด ตถาคตอายากิเลสตายันตุมัมมมุไนโนอาภิญลันดาอธิอไตละกัญญะโรมุกงีผิ่เวเนกุเตมีเสตยะจุมเมตัตโตอรหัตโพชันตาโกบงกะมานาจีตาชวนลังชัญญะญะญะอคังสาโรมุจะกงีอีตัมมิตังเกยังเอวะตังโกอีปาปะกะอะตวะเยจีตุยฤสีโก เนมีนงอะพงอรหิสงฆ์กงซวงอกงคันโดมูจะโดยะหันดาทานาโดอปองดีตาลิ่นปณีตังปณีตังวิไสฏฐะตระอติไอฏฐะโมลีโสปณีภิเวโลกิยุสสายนนาโดเตตาลุญญญะโดรัตตนังมิงคลาจีอะสิโลกุตระยะตนาจีลีผิดไปอิเตนะติเสนาอีโดมะป้องมะเปียง อมังโกธาสุอาโตติสสาจังปาณีนังอปัญญาสวาตตวาโตอะทุวะติโลกิโลกุตตระมุญญะสวาโตมิงคลาตยะอสิยะปวาติโหตุญิเลขะเนมะล้วยปงเกผิดบาสิตะดิยะไถนาคีโลปะทะวิปิโตติยาสะนุงวิวาเตหิอะตังปะกังปิยอตะทุปะมันตัปปุริตังวะฏามิ ယောရိယသစ္စာနေဝဆပတ္တိဣဒံပိသံဃေရတနံပဏိတံဣတိနာသစ္စေနာသူဝတိဟောတုပထဝေတိတော်တစ္ဆေ၆တောင်ဖွဲ့ယောဆောင်၍ရှစ်တောင်ထဲလိုက်ညေဝန်ဆိုင်အပ်သောဣန္ဒာကီလောမြင်းမြန်ကြံကိုင်းတကားတိုင်းသည်သတ္တုမိဝတိ ဖူးဖူးခုံဆိုင်အုံငါဝိုင်းသောမုံမိုင်းမပြေမုံတိုင်းလေတို့ကြောင့်အတံပကံပြောအင်းငယ်မြဘေညာတိမ့်ပါရင်းရင်၍မသွားနိုင်သည်သိရရထဖြစ်တဲ့ကဲ့သို့ရောသဗ္ဗုရိတော်အကျင်အရိယာမေလံတေသကံတို့တေလံခမီလာဝတိနေပါရမီကြီးကြောင့်ယူမြောင်းသောသူတော်ကောင်းသောတာပန်ပုဂ္ဂိုလ်သည် อริยทิสสานิทุกขสมุทัยนิโรธสัตว์อริยทิสสาโตโกอวุสสปฐมะเมญญัญจินตะฤปัตติติเมนโรมุหิตันตปุริตันโทตุรกังโตตาบังปุคคโกตะทุปะมันโทลาโพอะลาโพยาโตอะยาโตทุสสันโตอะภิโลกะรังชิถุยมุ่งไดเลโรยอกอฉิติ้งบะยิงญัญฤมะตวานัยโก ဒဂါတိုင်းကြီးနှင့်သူဤဟူ၍အာငါဖျားသည်ဝဒါမိဟောတော်မူပေ၏ဣဒံဒီသံဃေအယံဧဝသံဃောသူတော်ကောင်းသောတာပံသံဃာတော်သည်သာလျှင်ပဏိတံဝိသိဒ္ဓတရအတိအိဒါမောလီသောပဏိဖြစ်၍လောကီဥစ္စာယရနာတို့တဲ့သာလုံးမြင့်မြတ်သောရတနာမင်္ဂလာကြီးအစေလောကုတ္တရာယရနာကြီးဖြစ်ပေ၏ เอเตนะติเสนาอีโรมะพ้องมะเปียงมังโกตาสุยาโตติสสาจังปาณีนังอป้องญาสวาตัตตวาโตอะทุโหติโลกิโลกุตตระมุญญะสวาโตมิงคลาเตยาอาศียะปวาติโหตุญิเลกะเนมะล้วยปงเกผิดบาสิตะดิเยริยะติสสานิวิภาวยันติกัมมีระปิญญีนาอตุเรติฐานิเกงสาปิเตหวนติพุทธัมปะมัตตา นะเตภวังอัตถมมาติยันติอีทังปิสังเฆเรตนังปณีตังเอเตนะติเสนาทุวะติโหตุ
ยีโกตัปปนาจิมิสสาติติวิสิกิสสาศีลามกสิ้นสวาปัจจกงก็ตันเตขันตุปรมาโตตาบังปุคคโลติกัมมีระติญญีนะมีอ่อยีอ่อยเลตะเลี่ยวเนอะซอกละหาอ่อยอัสสะตาโกทุกขะตั่วเลนะเลเลโตทุกขะตั่วเลนะเลเลโต ด้วยเมสงอนงมสัญญะปุญญมงคงตะกวนจักอลุนเนเนสุชะดอญัญปัญญาศีรอมุดอญัตสวาพะยาติตุเตติตานีเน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 เคเคจิจิสึกสึกชาพะยูจองยัวฤก้องสวาหอจาดอมุอะกงดออริยะนิสานีญัตลีญัตดอญัตลีญัตดอสัสสะเอกังมันลีมันดอเลดันติชาญัตเตยาดุโก วิภาวยันติมิงราจะต้องปัญญาอย่างเช่นทิ้งดาอังมุอยู่ดอมูจะเลกองอิเตโสตัปปนาโทตันตกันตุปรมาโตตาบันปุคคโลติภูตังปมัตตาลุนลุนมิมิงกวนเสอายงกามกงโตไนคงมีมิวตุมิเลยอจุกงดิกิสาปิวนติอแกล้วยตกาเสยิตยิผิดตัจกงดิอิ ทานทามีโทโทมิวดูมิเลยอจุ่ยมุยกามกงผิดตัจกงโนลีเตโสตัปปนาโทตันตกันตุปรมาโสตาบันปุคคโลติอัตมังบวงคนละเจ็งเดชิดเจ็งไม่อยากคิดเจ็งอยากเพชรโตบวะโกนะอาดิยันติไม่อยู่จักโกอิดันติตังเก อยังเอวะตังโกอีดังปิสังเกอยังเอวะตังโกอีดังปิสังเกอยังเอวะตังโกอีตันเตขันตุปรมะโสตัปปังตังกาโดติสาลิมปณีตังวิไธฏฐกราติเอตมะโลลีโตปณีภิเว โลกีองค์สายรณาโตเตตาลุญญญะโตรัตนมิงลาจีเยเสโลกุตตระยรณาโตจีဖြစ်ไปอินทินาติเสนาอีโตมะป้องมะปะมังโกตาสุยาโตเทศาจอกปานีนังมะป้องญะสวาตัตตวะโตอะสุวะทีโลกีโลกุตตระมุญญะสวาโตมิงลาตยะอสิยะปวาติโหตุมีลักขะเน มะล้วยปงสีผิดบาสีตรีอาโหตะดันตนะตัมมะดายะเตยตุธรรมะสหิตาบวนติสังกายะทิฏฐิวิสิกิสิตินสะทีละปะตังวาปิยะตะติกิงสิสัตตุวะปายะหิสะวิปะมุฏโฐสินสาภิฏฐานานิอัพพะภะกะตุงยีธัมปิตังเกระตะนังปณีตังเอเตนะทิเสนาตุวะทิหอตุ อันตาโตตัตตาปังหุนามันโตสิกงดุติยะตออริยะปุคคุญญะติดันตนะตัมมะทายะโสตัปปัตติมิโหหุสิตาอริยะเมถิงเลโววนปิสงจินะตาวะตะกวะเนอาภิณตาลิมสหิตาทุฏฐินศีลิงกิงกิงปะปะสွ่นเปอกงโนธรรมะบวชจีงเอตวยตวยไน ด้วยด้วยญิญิภิริยะจิตริยะตะนิสสติอนิสสโตเตยาโตติสกายะทิฏฐิสะขันธายุคนังตมุฏฐังโหรูปังอัตตโตตมนุปัตติอสาชิติภิญงายุสสังหาหุอยู่มานะเสโตสกายะทิฏฐิเตยาละกังวิสิกิสิตินสะตัตตะตุสีตะอฤษะตมุปังกุนตะดังสติโตโก ทอกขันตะเหปิยอียะคุงาอติกะผิดผู้บาลีอิโลโลสาโตอติงาญะอนาคัมมาลีงาธรรมปิสุปปัมมาฉอกบาอปองอาภิเตสะฉอกบาโตยุมมาจินมุฏฐะธรรมตังกะอติกะปุพพะปะรังปุพพันตะปะรันตะปะติสะตมุปปะบังชียะไน ยิบบะยุมมาจินยิงโต36บาชิบาชิบวาลาภิยุมมาชีโตวิสิกิสสาเตยะละกัง
ดีลบดังวานวาโดอัจฉิญคุยอัจฉิญกาติญญะละสวาตันตยามะญัญสวาญิงเอตวัญญะเยหุด้วยมาด้วยมาเสดอดีลบดะปรามาตะเตยะละกังญัญสวาญิงเอลุญญะเยหุอตวยมาโดดีลบดะ ปรามาตะเตยะละกังติติอีโซติยอ3มาโดติติยอ3มาโดติอัสสุภวันติဖြစ်ကောင်း၏ကိဉ္စီโซစဉ်အနိငယ်မကြီးကျဲသောယံကိလေသာသာတံအချင်းကိလေသာတိဟုသောကွန်ရက်သည်အတ္တိရှိဤတံပိထောကိလေသာတိဟုသောကွန်ရက်ကိုလေသည်တံဆွံပဲအာဟိတဏိကိဉ္စီမကြီးမကျဲအနိငယ်သာလင်းဖြစ်သော กิเลสาวตังกามกุณไนอายุหลิกานิปวยลาดอกิเลสาวตยาติยติอาทิโกไนตวยลีอเกยวยกาอนิงเหจาชิญาติอิตันฑาปิโทโซโกเวอนิงเหมะตวยตวยญิญิกิเลสาชิเตดอลีตอโตตอดาบังปกโกติสัตตุหีเลบากุณตาปาเยติตริจังจิตตาตุรกะนะยะจ้องเมสะบวยอะเปเบจิโรมา วิปัมมุตโตมยุมมชุสินลุงจุอองกิณฑโตมุญะเลปิสัจจังปาคงโตอภิธานานิสะปินสานันตริยะนิยตะไมษายุงยินโตยาตุโกลิกาตงปุจินนาอะภะโภมะไทยอีตัมปิตังเอยังเอวะตังโกอีโตตะบังหุนามันโตสิกงตุติยันโตอริยะตังลาโตติตาลิน ปณีตังวิไธฏฐตระอติยฏฐมောลีโสปณีจิเวโลกิอุสสายตนาโตเถตาลุญญิญญะโตรัตนามิงคลาสิโลกุตตระยตนาโตဖြစ်ပေ၏ဣတိနာသစ္စေနာဤသို့မဖောက်မပြံအမံကိုသာဆိုရသောသစ္စာစကားကြောင့်ပါဏီနာမပေါင်းများစွာသတ္တဝါတို့အားသူဝတိလောကီလောကုတ္တရာမွန်မြတ်စွာသောမင်္ဂလာတရားစီအပွားသည် โอตุญีละกะเนมะล้วยปงนี้ဖြစ်ပါစေตรีเอ็งสาปิโตกัมมะกะโรติปาปะกังกายินะวาสาอุฑะเสตนาวาอัปปะปะโตตัตตะปะฏิสะฑายะอัปปะปะตะอะติฏฐะปะฏะสะอุฑะอีตังปิตังเกรตะนังปะนิตังเอเตนะติเสนะตุอะติโหตุ တော်သူသစ္စာလေးရတရားမြတ်ကိုတအထင်းထင်းစင်းတအထင်းထင်းဆက်ဆံမြင်သောအရှင်ဝရိယသောတာပန်ပုဂ္ဂိုလ်သည်ကာယိနဝါကိုဖြင့်ဖြစ်စေဝါစာယဝါနှုတ်ဖြင့်ဖြစ်စေဥဒ္ဓထုံမြုတ်စေတသာဝါစိတ်ဖြင့်ဖြစ်စေ ဘာပကမိမိမိမ့်သိသိယုံညံ့သောကာမအကုသို့နှုတ်မကောင်းမှုကိုကိဉ္စာပြီးကြောတိအကယ်၍ကတိမ်ပါခဲ့ရေပြုလုံမိတတ်သေး၏။ဒါသာပြီးထို့သောသတိလွတ်ကင်းချွေယွန်းတိမ်ပါပြုလုံမိညာတော်လီသောထို့သောတာပန်ပုဂ္ဂိုလ်သည်ဒါသာတို့မိမိပြုသောမကောင်းမှုအနည်းငယ်ကိုပဋိစ္ဆရာယမပြောပလောက် ပြောက်လွယ်ပြီးလွယ်အနည်းငယ်သာတကားဟုခုံကွယ်လျို့ဝွေထားခြင်းကအဘဘောမထာ၏ဒိဋ္ဌပဒတ္တဘေကသိညဉ္ညာမံမြင်အပြီးသောအနိဗ္ဗာန်ရှိတာသောသောတာပန်ပုဂ္ဂိုလ်များ၏အဘဘတ္တပြုမိသည်များမူပါပါကိုကာယဝစီမနသိခြင်းတို့၏ကောက်ချက်ဟုံးလွှမ်းခြင်းလာမတိုက်သည်ရဖြစ်ကို ကန္တာရနာတို့ဆရာစိန်ကြီးရဘုရားမြတ်စွာသည်ဩတာဟောကြားတော်မူအပ်ခဲ့လေပြီဣဒံပိသံဃေအယံဧဝသံဃောဤသို့သစ္စာလေးရတရားမြတ်ကိုတအားထင်ထင်ဆက်ဆက်မြင်သောအရှင်ဝရိယသောတာပန်သံဃာတိသာလင်ပဏိတံလောကီဥစ္စာယန္တာတို့ထက်သာလွန်မြင့်မြတ်သောရတနံလောကီလောကုတ္တရာမွန်မြတ်စွာသည်မင်္ဂလာစေ လောကုတ္တရာယန္တနာတော်ကြီးလေးဖြစ်ပါ၏ဣတိနာဣသေနာဤသို့မဖောက်မပြောင်းဟုံးမှန်သောစကားကိုသာဆိုရသောသစ္စာကြောင့်ပါဏိနာမပေါင်းများစွာသတ္တဝါတို့အားသူဝတိလောကီလောကုတ္တရာမင်းမွန်မြတ်စွာသောမင်္ဂလာတရားအစီအပွားသည်
ဩတုမြေလက္ခဏေမလွယ်ပုံသည်ဖြစ်ပါစေသတည်းဝဏ္ဏပကုံမေယထာဘုဒ္ဓိတက်ကေဂိမ္မာနမာတိပထမသမိဂိမ္မေတတုပမံဓမ္မဝရံအာတိတိနိဗ္ဗာန်ဂမိံပရမံဟိတာယဣဒံပိဗုဒ္ဓေရတနံမဏိတံဣဒိနာတိစေနာသုဝတိဟောတု ဣမနံဩင္ကုဤဂုံယူပြင်းပြနွေလီလာတို့တွင်ပထမသမိဂိမ္မေရှိဟုအစနွေကာလဖြစ်သောမာတိစိတ်တရနှင့်မိသယာတိခာညီဝဟာခောဇာအတိသကိယပြောင်းကူနှင့်နှောင်းဥဒဒကုခောဝသောလနာဤဟုတ်တိတကေခာညီစရာယာတိလိုက်၍အကိုင်းညွန့်ရှင်လန်းလန်းရှင်လျက် ဝန်ကျင်ပါကုန်ရှုမြေမဆုံးနိုင်အောင်ပင်လုံးကျွယ်ပွန်သောအဖျားလီရှိပေတတ်သောဝဏ္ဏပကုံပေလေပြင်းမုံတိုင်းဥက္ကဆိုင်လီကိုင်းကျင်ခက်ချင်းတက်စင်းရှင်ွယ်အေးရင်ဇွဲတက်ကဲ့သို့နွယ်ကဤကလေပြေလာလက်သာယာလူလုံးဖူးဝညွန့်တို့မြို့ကွညာယုံမြို့ကိုမုံလီအုံတဝိုင်းဝိုင်းဆိုင်တမှုမှု မင်းညို့ညို့နဲ့နှိမ့်မြွယ်ရှိလာတော်တော့ကြည်သည်သတိရီကိုရထသတိရီကိုရထစိတ်ဆုံးဆွေသွင်းရတဲ့ကွန်းနဲ့လေးဝန်လုံးသို့ရွဟောင်းကြွေကြီးနှုတ်အသွင်ရွသက်ပြင်လျက်ငငယ်တတိပင်ကြီးတရားပင်လာတချို့ကင်းငုံဆုံးနဲ့အချို့ကြီးရင်တိကာပွန်းသဖြင့်လွန့်တကြိုင်ကြိုင်ငင်းဟေးမဝုံ မူလပေါင်းသွင်း၍အလွန်လင်းနှစ်သက်ဖွယ်ရှုခြင်းဖွယ်တင့်နေလာပါသောအတရေရှိတဲ့ကဲ့သို့တထုပမံထိုတော့ဥကြီးသက်ဖွယ်တင့်နေစွာလကလျာဏသုံးဆုံးတတ္တလင်္ကာရအတ္တလင်္ကာရတိဟုသောပဉ္စနံတုံနှင့်ပြည့်စုံသောနိဗ္ဗာန်ဂါမိန်ခန္ဓာကောင်းကြီးတောက်လောင်ပြီးကိုရှိ၍ငြိမ်းကာနိဗ္ဗူတသို့လင်းစွာဖြောင့်မှ ရောက်စေတတ်သောဓမ္မဝရံဝိမု ക്തി ရာသာတပါးပြလျက်ဓမ္မဝိနည်းယနှစ်ပါးလာသာသုံးပြပြီးတကငါးရနှစ်ကဲအင်ကိုယ်သွယ်နှင့်အကျေထုတ်ပြန်ဓမ္မခံမောင်းလေးတောင်ဆောင်လျက်ရှစ်သောင်းအရေအတွက်ရှိသောပရိယတိတရားတော်မြတ်ကိုပရမန္တိတရားအလုံးမြတ်သောပရမတ်သဘောလောကုတ္တရဥ္စာစီးပွား ဤမှာဖြစ်တွင်းစေခြင်းအကျိုးငါဘဂဝါမြတ်စွာဘုရားသည်အာဒီတယီဩဃယောဂနိမွန်းကြသည်ဒုက္ခိတသတ္တဝဝိနည်းယတုအားကရုဏာရှေရှုဟောကြားတော်မူခဲ့လေပြီဣဒံမိဗုဒ္ဓေအယံအေဝဗုဒ္ဓောဤဩဃယောဂနိမွန်းကြသောဒုက္ခိတသတ္တဝဝိနည်းယတုအားကရုဏာရှေရှုဟောကြားတော်မူပေသော လူသုံးဦးတို့ကိုယ်ွယ်ရာစီနိယမြတ်စွာဘုရားသီတာလင်ပဏိတံဝိသိတ္တတရတိဣဋ္ဌမောလီသောပဏိဖြစ်၍လောကီဥစ္စာယရဏတို့တဲ့တာလုံးမြင့်မြတ်သောရတနံပိစုတ်ပန်းနှင့်တန်တရာကောင်းကျိုးတိုးတက်တို့အောင်မြတ်နုဘွယ်ရာကိုယ်ွယ်ရာသောမင်္ဂလာအစ်သောကုတ္တရာယရဏတော်ကြီးဖြစ်ပေ။ဣဒိနသစ္စေနာဣဒိနသစ္စေနာ ဤသို့မကောင်းမပြန်မံကိုသာဆွေရသောသစ္စာကြောင့်ပါဏီနာဝပုံရသောသတ္တဝါတို့အားသူဝတိဘေးရန်ဟူ၍မြူမငွေပဲယကတိចောင်းញံမာမာចញ្ញံသာသာလောကီလောကုတ္တရာမင်္ဂလာစီအပွားသည်ဟောတုမြေလက္ခဏေမလွယ်ပုံသည်ဖြစ်ပါသည်တည်းဝရောဝရညုဝရတော်ဝရဟရော အနုတ္တရောဓမ္မဝရံအာတိတိဣဒံမိဗုဒ္ဓေရတနံပဏိတံဣဒိနသစ္စေနာသူဝတိဟောတုဝရောသဗ္ဗညုတမကုတာကုတာဒုလယနိုင်ညံမန္တိုင်ကိုပြိုင်မောမယူပိုင်တော်မူသောဖြင့်တဆူဓမ္မရင်မင်းဆုံးချိန်၍စင်းစစ်လွန်ကဲထူမြတ်တော်မူထသောဝရညုမြတ်စွာလာသောပရမဂံဘီတန်တိခေမံနေရပံကို ရှင်ညာသောတွင်ကုလျက်ကုလျက်ဝန်းဝန်းလက်မြမျက်မှောက်ထိမိကိုတော်တိုင်းတည်တော်မူထသောဝရတော်ကာမရူပအရူပဟု
ลูตะกว่าณบงกงยัตตุรุอามญัตโซอโจโกปิโรมุตะโรวะระมะโรกามรูปะอรูปะหูลูตะกว่าณบงกงยัตตุรุอิญัตโซอโจโกสังโนมุตะตะโรอนุตตะโรลูนัจจะมาบงกงยานัยนุญญามะสิ Amita Parama, Basita Jau Adarita Bogo, Toso Pakong, Masan Nung Nang Amya Song Jetomu Doshim Piyadi, Dama Warang Mepo Nivan Dama Kam Jewa, Negong Puado, Sesin Noti Adom Yako, Adi the Yi Manga Wizama Pikazi, Sipia Kwe We Hojadomu Galevi, Irami Bodhi Yang Iwa Bodo, Iluna Jama Bungung Yanai, นุ่งยามะชีอามิตะปรมะปสิตะจังอะตริตะปุคคุทุสุปะกงมะสะนุ่งไหนอองอะญะสงจิตตอมูโดชินโดพะยาธิตาลินปะนีตังวิสัยทาตระติยะตะมอลีโตปะนีภิเวโลกิองค์สายะนะโตตะลุญญะญะโตตะตะนังวิสุบันเนตันตยากองจูโตเตตุอองอ ญาณูภวยยากูภวยยาโตมิงคลาสิโลกุตระยะรณาโตจีဖြစ်ไปเอเตนาทิเสนะอีโตมะป้องมะเปียงอมังโมทาสุยาโตทิสสาจังปานีนังมะป้องญาสวาตัตตวะโตอะทุวะติเบยังหูอยู่มิวมะง่วยเบยะกะติจัญญะมามาฉัญจังตาตาโลกีโลกุตระมิงคลาสิยะปวาติ โหตุญิเลกะเนมะล้วยปงติဖြစ်ပါသည်တည်းခိနံဘုရဏံနဝနတိသံဘဝံဝိရတ္တစိတ်တာယတိကေဘဝသမိန်ဒေခိနာပိသာအဝိရုံလိစန္ဒနိဗ္ဗံတိတိရာယတိယံပတိဘောဣဒံပိသံေရတနံပဏိတံဧတေနသစ္စေနာသူအတိဟောတု ยีตังทีนาตวานาจึงตยะโกอาภิโททูทูมะลุกกุตตระปุเนกงบงอาภิบวะไตตะไนสุ่นิญุ่นิคาญโญอาตะโวตุอิจาโดมูยีกวาลโยจุยตะแกตุปะรมีพุ่งตังมะสงคันโนมูจะโดยันดาตะกิงมะชิมยาจีตุอากุรานังอาตะวะสุลิยังมะอยู่มันไนทะภิ သူကံဝိုးဝခကြီးလန်းသွားတဲ့ကဲ့သို့မာကြီးမန်ကြီးသံတရားမြင့်ရှိအောင်လီရချင်းရဲ့အကြောင်းအတိတ်ကကောင်းမကောင်းငယ်သောအဟောင်းချစ်သောကုသိုလ်ကံအကုသိုလ်ကံသည်ခီနံမက်ပစိန်ဖြင့်တရှိန်ဒီခုတ်တဲ့နှုတ်ပြည့်၍မက်ပစိန်ဖြင့်တရှိန်ဒီခုတ်ထိနှုတ်ပြည့်၍အမုတ်အမြင်နှင့်တကွာ အမုတ်အမြင်နှင့်တကွာကုန်ခန်းငယ်လေပြီနဝံသံဘဝံတယံတဆင့်တပံဖြစ်လက်တန်သောအတိတ်ကုသိုလ်ကံအကုသိုလ်ကံသည်လိနာတိတဆိုးတသိမရှိတော့ပြီအာယတိကိလလက်တန်သောဘဝသမိန်ဘဝခန္ဓာတန်တရား၌ဝိရဒ္ဒစိတ်တာတချင်းကင်းသည်ဖြင့်ချင်းခတ်သိချစ်ဖွယ်ခင်ဖွယ်နှစ်သက်ဖွယ်ဟုမတွေ့တာသောစိတ်နှလုံးရှိတော်မူကြပေကုန်၏ ဤနာပိသမြို့သီလုံးကိုမိအောင်သောပုံပြုတ်သောပုံကဲ့သို့ဂုံကြီးသောပတိတန်၏မျိုးစေရှိတော်မူကြပေကုန်၏အဝီရုံလီသန္တာတန်တရာတို့ကွန်ကွန်လီလီအညွန့်ရှိအောင်မရှိပင်မကြီးပွားနိဗ္ဗာန်ကင်းပြတ်သောအလိုဆန္ဒရှိတော်မူကုန်၏အယံပတိပေါ ထိန်တပြောင်ပြောင်ရှင်ရောင်ကြီးကြီးဤစီမိသည်နေဘူးတော်ရထသွားရာမမြင်ဤတွင်ပြောက်ပြင်းသည်လေတကဲ့သို့ဒီရသမာတိကုံအေဆုံးကြီးယံမြတ်စီပွင့်တော်မူကုန်သောဒေခိနာသဝတ္ထုယန္တာရှင်မြတ်တို့သည်နိဗ္ဗာန်တိခန္ဓာပြက်ကိင်းလက်စသိမ့်၍အငြင်းကြီးငြင်းတော်မူကြလေကုန်၏ဤတံပိသံငယ်ယံဧဝသံကို ဤတယကိုအားဖြင့်ထိုးထိုးမလုကုတ္တရဘူးနေကုန်ဘုံအားဖြင့်ဘဝတိုင်းတဏ္ဏိဆုံးနှင့်မြုပ်နေခာမျိုးအာသဝတို့ဤကြာတော်မူ၏ကွာလျောကျွေတကဲ့သို့ပရမေဖုံးတံမဆုံးခံတော်မူသောယန္တာသံဃာတော်သီတာလင်ပဏိတံဝိသိတတရပဏိတံဝိသိတတရအတိအိဋ္ဌမောလိ
ဘောမနီပြည်ဝေလောကီဥစ္စာယန္တနာတို့တဲ့သာလုံမြတ်သောသတ္တနံပိစုံပန်နေတန်တရားကောင်းကျိုးတို့တဲ့တို့အောင်မြတ်မှုဘောရာကိုယ်ွယ်ရာသောမင်္ဂလာရှင်စေလောကုတ္တရာယန္တနာတို့ဤဖြစ်ပေ၏ဤတင်သာသစေနာဤသို့မပေါ့မပြံမံကိုသာဆိုရသောသစ္စာကြောင့်မာနီနံမပေါင်းများစွာသာတော်ဝါတို့ဟာသူဝတိပိယံဟုရွေးမြူမံငွေပဲရေကတိချမ်းချမ်းသာသာ လောကီလောကုတ္တရာမင်္ဂလာအစီအပွားသည်ဟောတုမြေလက်ခနဲ့မလွဲပုံသည်ဖြစ်ပါစေတည်း။ယာနီတပုတာနိသမာဂတာနိဘုံမာနိဝါယာနိဝါအန္တလိခေတာထာဂတံဒေဝမနုသာပူဇိတံဗုဒ္ဓံနမသမသူဝတိဟောတု။ဘုံမာနိပိမံဘုံဆောင်ဂုံယောင်ချက်တည်းဖုံမိုးဆွေလျက်မြေ၌ကြည်ကုန်သော ယာနိဗုဒ္ဓနိဝါကျင်ဘုံမစိုးယုတ်ကစိုးတကူကြီးမြတ်သတ္တုမာတဲ့တာဝတိန်သာသောနတ္တုတိလကောင်အန္တာလိခေတကူကုံရောင်ဘုံဆောင်ကုံဝဲပန်ဆိုင်ဆွဲတကဲ့သို့လွန်ကဲ့အဋ္ဌိပါကောင်းငင်ရ၌တိတာနိအာနာလွှမ်းမှုအုပ်စုတည်နေကြကုန်သောယာနိဗုဒ္ဓနိဝါကျင်ကြမာစာအကနိဋ္ဌဆုံးပေါင်းယုံမြတ်စွာနတ်မြတ်တို့တိလကောင်ဤတာဤပရိတ္တောမြတ် ยุบปัตตระเสยายัตตุตมะกะตานิยญีอัญญาสีเวลาจะกงิเตมียังโทโตญีญายอกลาสะมะกาละวะญุปยองอจุนุณาป้องโตติตัตถาคตังศีศีทะคินนองโลศีนุกะโตอะสินทะภิละจิงก้องหนอมุโตเทวมนุตตาปุสิตัมยะมานัตตุทงมงดุโรจีปิวกอยอศีปุโซอัตโต ဗုဒ္ဓံသစ္စာလေးပါးမြတ်တရားကိုပိုင်ချအကုန်စင်ကိုတော်တိုင်းမြင်ပြီ၍အကျဉ်းသလူသုံးပုံသူကိုအားလိနယူပတိမူသေပေအသိစေတော်မူတတ်သောနှစ်ရထုတ်ပြပုဂ္ဂဆန္ဒကြောင့်ဗုဒ္ဓနာမံရွှေဘွဲ့တော်ခံသောသေယမူထွတ်တာစင်တရားမြတ်စွာဘုရားကိုနမတ္တမယုသိမြတ်နိုးလက်ဆောင်မှု၍ရှီခိုးပူဇော်ကြပါကုန်၏ ဒီနာထိုသောရှိခိုးပူဇော်ကြသောပဏာမစေတနာဤမာနုဘောကုံဒီသောကြောင့်ဘာနီနံမပေါင်းများစွာသတ္တဝါတို့အားသူဝတိပေးရန်ဟူ၍မြူမွေ့မတမ်းယံမာချမ်းသာခြင်းသည်ဟောတုမြေလက်ခနဲ့မလွဲပုံသည်ဖြစ်ပါစေသတည်းယာနီတပုတ္တနိသမာဂတာနိဘုံမာနိဝါယာနိဝါအန္တလိခေတန္တာကတံဒေဝမနုသာပူဇိတံ ဓမ္မံနမသမသူဝတိဟောတုဘုံမာနိဘိမံဘုံဆောင်ကုံယောင်ကျက်တည်းဖုံမှုဆွေလျက်မြေ၌ဒီကုံသောယာနိဘုဒ္ဓနိဝါအကျင့်ဘုံမစိုးယုတ်ကစိုးတကူကြီးမြတ်သတ္တုမာတဲ့တာဝတိန်သာစသောနတ္တုဒီလကောင်အန္တလိခေတကူကုံယောင်ဘုံဆောင်ကုံဝဲပန်းဆိုင်ဆွဲတကဲ့သို့လွန်ကဲသောဣတိပကောင်းငင်လွန်ကဲဣတိပကောင်းငင်ရ၌ ချီတာနီအာနာလွှမ်းမှုအုပ်စုတည်နေကြကုန်သောယာနိဗုဒ္ဓနိဝါကျင်ယာမာစာအကနိဋ္ဌဆုံးပေါင်းယုံများစွာနတ်မြတ်တို့သည်၎င်းဣဒာဤပရိတ္တောမြတ်ယုတ်ပန်သရစေအာရသို့သမာဂတာနီယညီအညာစီဝေလာကြကုန်၏ဒေမယံထိုသို့ညီညာရောက်လာသမျှဂါရဝညွတ်ပေါင်းမထွန်းနှုတ်နတ်မြတ်အပေါင်းတို့သည်တထာဂတံယုတ်မှာဆိုသော ကြည့်လေပေါင်းကိုပြတ်တောင်းစင်ကျဲပဲသောအချင်းအရာအဖြစ်ဖြစ်သောဒေဝမနုသာပူဇိတံမြမနတ်လူသုံးပုံသူတို့ကြည်ပြူကောရောရှိပူဇော်အပ်သောဓမ္မမိမိဟူသောဖြူစင်ကုသောတရားကိုလင်ယုသေးသဖြင့်ကျင်သောသူအပယ်လေးပါးသို့မလာရအောင်ဆောင်းယူကြည်လေဝတ်မှတ်ထွက်စေတတ်သောမလေးတံဟိုးလေးတံမိဗံပရိယဆေပါသောတရားတော်မြတ်ကို နမသာမနိဗ္ဗာန်မရိယဆေပါသောတရားတော်မြတ်ကိုနမသာမယုသိမြတ်နိုးလက်ဆောင်မှု၍ရှိခိုးပူဇော်ကြပါကုန်၏ဒီနတ္ထသို့ရှိခိုးပူဇော်ကြသောပဏာမစေတနာဤမဟာနုဘောကုံတေသောကြောင့်ပါဏိနံမပေါင်းများစွာသတ္တဝါတို့အားသူဝတိပေးရန်ဟူ၍မြူမွေ့မတမ်းယံမာချမ်းသာခြင်းသည် ဟောတုမြေလက်ခနဲ့မလွဲပုံသည်ဖြစ်ပါစေသတည်း။ယာနိဒဗုဒ္ဓနိသမာဂတာနိဘုံမာနိဝါယာနိဝါအန္တလိခေ
ထာဝရတောင်းဒီဝမနုသာဘူးစီတံသံဃာနမသာမသူဝတိဟောတုဘုံမာနိဘိမံဘုံဆောင်ကုံယောင်ချက်တည်းဖုံမိုးဆွေလျက်မြေ၌တည်ကုန်သောယာနိဘူတာနိဝအချင်းဘုံမစိုးရုပ်ကစိုးတကိုကြည်များသတုမာတဲ့တာဝရင်သာသာသောနတုတိ၎င်းအန္တလေခေတကိုကုံယောင်ဘုံဆောင်ကုံဝဲပန်းဆိုင်ဆွဲတဲ့ကဲ့သို့ လွန်ကဲ့အဋ္ဌိပကောင်းငင်ရ၌တိတာနီအာနာလွန်မှုအုပ်စိုးတင်းနေကြကုန်သောယာနိဗုဒ္ဓနိဝါချင်းယာမာသအာသာဆုံးပေါင်းယုံများစွာနတ်ပြမတို့သည်၎င်းဣဒာဤပရိဒေါမြရွတ်ပတ်တရစေဟာယတ်တို့သမာဂတနိအညီညာစီဝေလာရောက်ကြပေကုန်ဒီမြံထူသို့ညီညာရောက်လာသမျှဂါရဝညွတ်ပြောင်းဝဲကျွလုံနတ်ပြမပေါင်းတို့သည် တထာဂတံကိုကျိုးစီပွားလွန်ကြီးမအောင်တရားသဖြင့်ကောင်းစွာကျင့်တော်မူပေသောဒေဝမနုသာပုဇိတံပြမနာလူသုံးပုံသူတို့ဤပြုကိုရောပူဇော်အပေထသောဤပြုကိုရောပူဇော်အပေထသောတန်ကံကံကြီးကံငယ်ကိုနီးနွယ်အတူဆောင်တော်မူသော အယူသီလာတူညီမြသည်ကလျာဏပုထုရှင်သံဃာတော်အရှင်မြတ်တို့နှင့်တကားသခင်ပရမမြတ်လာစွာတောင်းအရိယသင်္ဃာတော်မြအပေါင်းကိုနမသာမမြတ်လာစွာတောင်းသင်္ဃာတော်မြအပေါင်းကိုနမသာမယူသိမြတ်နှုတ်လက်ဆုံးမှု၍ရှိခိုးပူဇော်ကြပါကုန်၏ဒီနာထိုသို့ရှိခိုးပူဇော်ကြသောပဏာမစေတနာ၏မဟာနုဘောဂုံတေသောကြောင့် ပါဏိနံဝံပေါင်းများစွာသတ္တဝါတို့အားဂုဏ်ဝတိပေးရန်ဟူ၍မြှုပ်မွေမတမ်းယံမာချမ်းသာခြင်းသည်ဟောတုမြေလက်ခဏေမလွဲ့ပုံသည်ဖြစ်ပါစေသတည်းယရဏသုတ်နိဂုံးချုပ်အာတိသလင်္ကာယံကိံခယံယံဘုတ်ရေဘုတ် ရေစုံရတိန်ရေရီသာကိဉ္စာဝနဝရောခိနံဝန္ဒာမိပိရသာမဟံအခံမူလယာနိဒနှင့်အာတိသဝတ်ယွံမချွဖဲယွပကြလီကသုံးတွေကိုဝေသာလီတွင်မိတံတင်တိုင်း အလင်းသောစွာကင်းစေပါလိမ့်ယုံကြည်သူတို့ဂုံရင်ညို့လိမ်ထိုကြောင့်အန္တရယ်စင်ကြယ်လိုသူများရှင်လူတို့အတူမရဂုံပေါင်းပြသာရတနသုခောပရိတ်တော်ကိုပူဇော်မြတ်လို့ယုံကြည်ကို၍ Yo, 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 na, ja, gong, lo.